ማርያም ቤዛነ ከዊኖትኪ ኢተሐሰወ ለኵሉ ፍና ቀትረ ፀሐይ ዘሲኦል ስንቱ እስመ ታሕቴኪ ያጸሉ ብርሃነ ቅንያት ማርቆስ ሶበ ሠረቀ ቅድሜነ ምስጢራተ እለ ተሰወሩ ሊቃውንት ርኢነ አምጣነ ፈጣሪ ማትያስ ፈጣሪ ማርቆስሃ ብርሃነ። በል እስቲ። ማትያስ ምላኅ ሰይፈ ቄርሎስ ግሳጼ። ማትያስ ምላኅ ሰይፈ ቄርሎስ ግሳጼ ወኢትኅድግ ተበቅሎተከ ዐማፄ ዐማፄ። ማትያስ ምላኅ ሰይፈ ቄርሎስ ግሳጼ ወኢትኅድግ ተበቅሎተከ ዐማፄ ዐማፄ። እስመ ከመ አፍጼ ማትያስ ግርማዊ ወከመ ማትያስ አፍጼ ለቤተ ክርስቲያን ብሊት አረፋቲሃ ሥርዓት ወሕግ ኢያንቀልቀላ። ለቤተ ክርስቲያን ብሊት አረፋቲሃ ሥርዓት ወሕግ ኢያንቀልቀላ አምጣነ ሊቃውንት አዕማድ ትኩላን ውስተ ማእከላ እንዘ መሠረታ ኦሪት ወእንዘ ጠፈራ ወንጌል ዘኃይለ ጰራቅሊጦስ ኃይላ። ጠቢባነ አድማስ ሊቃውንት ዘአመ ማትያስ ጎሕ ዘፍና ዘበሰዓ ማትያስ ጎሕ አእጋሪሆሙ ጌሠ። ጠቢባነ አድማስ ሊቃውንት ዘበሰዓ ማትያስ ጎሕ አእጋሪሆሙ ጌሠ ለዘደክመት ቤተ ክርስቲያን አልጸቁ በነፍሳ አመ ከመ ትሙት በጽሐት ወአመ ዘተሀውከ ወተጽዕቀ ከርሣ። በል እስቲ። ኢትፍራህ ነሢኦታ ለቤተ ክርስቲያን እግዝእትነ አብርሃም ዮሴፍ ዘዘቦ መዋዕል ለቤተ ክርስቲያን እግዝእትነ ማትያስ ዮሴፍ ዘዘቦ መዋዕሊከ ነዊኅ ዘፀንሰቶ እምዘርአ አውጣይኬ አኮኑ ንጹሕ። ኢትፍራህ ነሢኦታ ለቤተ ክርስቲያን እግዝእትነ ማትያስ ዮሴፍ ዘዘቦ መዋዕሊከ ነዊኅ ዘፀንሰቶ እምዘርአ አውጣይኬ አኮኑ ንጹሕ። ወበመንፈስ ቅዱስ ኮነ ፅንሰቱ ለቃለ ሃይማኖት መሲሕ ትንቢተ ሊቃውንት ከመ ይብጻሕ እንዘ አምሳሊሁ ዘኤዶም ብእሲ መካህ ወአምሳላ ሐመሩ ለኖኅ። በል እስቲ። ጉባኤነ ሐዳስዩ ጉባኤ ሊቃውንት ትሰመይ ለጉባኤነ ድሎታ። ጉባኤነ ሐዳስዩ ጉባኤ ሊቃውንት ትሰመይ ለጉባኤነ ድሎታ አምጣነ ሊቃውንት ውስተ ጉባኤ ይትነበቡ ወይ።